ဢၼ်ပဵၼ်တၵႃႇၸၢႆး တၵႃႇယိင်း ပတ်ႉၸေးသီႇပိူင်ၵွင်ၶႃႈၸမ်ႉ။ ၽေးၶဵၼ်ၵၢင်ၵၢင် ႁႂ်ႈမၢၵ်ႈမီးလီပဵၼ်သေၵမ်း။ ႁႂ်ႈလွတ်ႈၵၢင်လူင်ၸႂ်သုၵ်ႉယုင်ႈသေၵမ်း။ ႁႂ်ႈလွတ်ႈၵၢင်လူင်တူဝ်သုၵ်ႉယုင်ႈသေၵမ်း။ ႁႂ်ႈလိုဝ်ႈလူမ်လဵင်ႉလိုဝ်ႈလုမ်းလႃး တူဝ်ၸဝ်ႈၵဝ်ႇလႆႈတဵမ်ထူၼ်ႈသေၵမ်း။ ၵႃႈပဵၼ်ၽီပႂ်ႉတူဝ်ၶိင်းၵဝ်ၶႃႈတင်းလၢႆ ၼႂ်းဝၢင်းဝိႁၢၼ်ၼႆႉလႄႈသင် ၼႂ်းႁိူၼ်းၼႆႉလႄႈသင် ၼႂ်းဝၢင်းသူၼ်ၼႆႉလႄႈသင် ၽီတေႇဝႃႇဢၼ်လႆႈလိုဝ်ႈလူမ်ပႂ်ႉပႃးတင်းသဵင်ႈ ၽေးၶဵၼ်ၵၢင်ၵၢင် ႁႂ်ႈမၢၵ်ႈမီးလီပဵၼ်သေၵမ်း။ ႁႂ်ႈလွတ်ႈၵၢင်လူင်ၸႂ်သုၵ်ႉယုင်ႈသေၵမ်း။ ႁႂ်ႈလွတ်ႈၵၢင်လူင်တူဝ်သုၵ်ႉယုင်ႈသေၵမ်း။ ႁႂ်ႈလိုဝ်ႈလူမ်လဵင်ႉလိုဝ်ႈလုမ်းလႃး တူဝ်ၸဝ်ႈၵဝ်ႇလႆႈတဵမ်ထူၼ်ႈသေၵမ်း။ ၵႃႈပဵၼ်သတ်ႉတဝႃႇ ဢႃႇယုသၢၵ်ႈယၢဝ်းယိုၼ်း။ အားလုံးပဲ မင်္ဂလာပါ။ ကောင်းသောနေ့လေး ဖြစ်ကြပါစေ။ ဓမ္မအသိဉာဏ်ရရှိ၍ သူတော်ကောင်းတရားများ ကျင့်ကြံကြိုးကုပ်ပွားများအားထုတ်နိုင်ကြပါစေ။ Dhammānulomāpissanīyapaṭhaṃ. Tena vuḍḍho bhagavatā arahattatiyaṃ dhammānulomāpissanīyapaṭhaṃ gāthaṃ vidhārato vibhāsitvā desitaṃ. Abhidhammāpiṭake tatiyaṃ dhammānulomāpissanīyapaṭhaṃ kusalā dhammapaṭisaraṇā kusalo dhammo uppajjati hetupaccayā. Kusale khandhe paṭiccasamuppāde cittasamuṭṭhāne cittasamuṭṭhānaṃ rūpaṃ kusalaṃ dhammaṃ paṭicca na akusalo dhammo uppajjati hetupaccayā. Kusalaṃ ekaṃ khandhaṃ paṭicca dviyo khandhā. Cittasamuṭṭhāne ca rūpaṃ dviyo khandhā paṭicca eko khandho. Cittasamuṭṭhāne ca rūpaṃ dve khandhe paṭicca dve khandhā. Cittasamuṭṭhāne ca rūpaṃ kusalaṃ dhammaṃ paṭicca na abyākato dhammo uppajjati hetupaccayā. Kusalaṃ ekaṃ khandhaṃ paṭicca dviyo khandhā. Dviyo khandhe paṭicca eko khandho. Dve khandhe paṭicca dve khandhā. Kusalaṃ dhammaṃ paṭicca na kusalo ca na abyākato ca dhammo uppajjati hetupaccayā. Kusalaṃ ekaṃ khandhaṃ paṭicca dviyo khandhā pihāra. Dve khandhe paṭicca dve khandhā. Kusalaṃ dhammaṃ paṭicca na kusalo ca na akusalo ca dhammo uppajjati hetupaccayā. Kusale khandhe paṭicca cittasamuṭṭhāne ca rūpaṃ nitti evamādinā bhanteti kapaṭṭhānādihi yāhi antagatapaṭṭhānehi ekekasmiñca dikapaṭṭhāne dukapaṭṭhāne dikapaṭṭhānāni. Ekekasmiñca dikapaṭṭhāne dukapaṭṭhāne dikadukapaṭṭhāne dukadikapaṭṭhāne dikadikapaṭṭhāne dukadukadukkapaṭṭhāne dasahi dasahi mahāvārehi ekekasmiñca mahāvāre catūhi catūhi nāyehi bhagavato vidhārato vibhāsitvā desitaṃ. တည်တော်မူ၊ မြင့်တော်မူ၍ သုံးခုမြောက်ဖြစ်သော ဓမ္မာနုလောမပစ္ဆနိပဋ္ဌာန်းကျမ်းကို အဘယ်သို့သော အခြင်းအရာအားဖြင့် ကျယ်ဝေဖန်၍ ဟောကြားတော်မူခဲ့ပါသနည်း ငါအရှင်။ အဘိဓမ္မာပိဋကပိုဒ် သုံးခုမြောက်ဖြစ်သော ဓမ္မာနုလောမပစ္ဆနိယပဋ္ဌာန်းကို Kusalaṃ dhammaṃ paṭicca na kusalo dhammo uppajjati hetupaccayā အစရှိသည်ဖြင့် ကုသိုလ်တရားကိုစွဲ၍ ကုသိုလ်မဟုတ်သောတရားသည် ဖြစ်နိုင်၏။ အဘယ်သို့သော ဖြစ်သနည်းဟူမူကား၊ ခန္ဓာငါးပါး ထင်ရှားရှိသော လူပြည်နတ်ပြည် ရူပဝါစရာ ဗြဟ္မာပြည်တို့၌ မဟာကုသိုလ်သော စိတ်ဓာတ်ပါတို့ဖြစ်သော ကာလဝတ္ထုသော စိတ်ဓာတ်ပါတို့ကြောင့် စိတ္တဇရုပ်တို့ ထင်ရှားဖြစ်ရာ၌ မဟာကုသိုလ်သော စိတ်ဓာတ်ပါဝယ်ပါရှိသော ခန္ဓာတစ်ပါး၊ ခန္ဓာနှစ်ပါး၊ ခန္ဓာသုံးပါး၊ ခန္ဓာလေးပါးကို အစွဲပြုပြီးလျှင် စိတ္တဇရုပ်တည်းဟူသော ကုသိုလ်မဟုတ်သောတရားတို့ ဟေတုပစ္စည်းကြောင့် ဖြစ်နိုင်သည်။ ဤသို့အစရှိသည် ဖြစ်မူလတ်ပစ္စည်းဖြစ်သော ဟိတ်ပုတ် တုတ်ပုတ် ဖဲဝယ် နတ်မမြင့် နတ်မမြင့်ဘဲမူလီ ပစ္စယုပ္ပန်ဖြစ်သော ဟိတ်ပုတ် တုတ်ပုတ်တို့ကို နတ်မြင့်လတ် အကျယ်တဝင့် ဖွင့်ပြဟောကြားရာဖြစ်သော တိကပ္ပဋ္ဌာန် ဒုက္ခဒုက္ခပဋ္ဌာန်ဟူသော အသောကပ္ပေ ဗေဒအတွင်း၌ဝင်သော ပဋ္ဌာန်းတရားခြောက်ပါးတို့ဖြစ်၎င်း ထိုခြောက်ပါးသောပဋ္ဌာန်းတို့အနက် တစ်ခုတစ်ခုသော တိကပ္ပဋ္ဌာန် ဒုက္ခဒုက္ခပဋ္ဌာန်တို့၌ ပဋိစ္စအစရှိသော ခုနှစ်ပါး ခုနှစ်ပါးစီသော ဝါရကြီးတို့ဖြစ်၎င်း တစ်ခုတစ်ခုသော ဝါရကြီးတို့၌လည်း ပစ္စည်းအနုလောမနိစ္စသော လေးပါးစီ လေးပါးစီသော နည်းတို့ဖြစ်၎င်း ဘုန်းတော်ခြောက်ပါးနှင့် ပြည့်စုံတော်မူသော သဗ္ဗညုမြတ်စွာဘုရားသည် အကျယ်တဝင့် ဖွင့်ပြပိုင်းခြား ဟောကြားတော်မူအပ်ပါသည် အရှင်ဘုရား။ Dhammapaccayānulomappaṭhaṃ. Tena ဟူသော bhagavā dhammanulomādhitupaṭṭhānabhūtesu catūsu paṭṭhānesu catutthaṃ pariyojanabhūtaṃ dhammapaccayānulomappaṭhānaṃ kataṃ vitarato vibhāsitvā desitaṃ. Abhidhammapīṭake bhante catūsu catūsu paṭṭhānabhūtesu mahāpaṭṭhānesu catutthaṃ pariyojanabhūtaṃ dhammapaccayānulomappaṭhānaṃ na kusalaṃ dhammaṃ paricca akusalo dhammo uppajjati. Hetupaccayā kusalaṃ ekaṃ khandhaṃ paricca tayo khandhā, tayo khandhe paricca eko khandho, dve khandhe paricca dve khandhā, na kusalaṃ dhammaṃ paricca na akusalo dhammo uppajjati. Hetupaccayā akusale khandhe paricca cittasamuṭṭhānarūpaṃ vipākabyākaraṃ kiriyābyākaraṃ ekaṃ khandhaṃ paricca tayo khandhā, cittasamuṭṭhāne ca rūpaṃ byāla dve khandhe paricca dve khandhā, cittasamuṭṭhāne ca rūpaṃ khandhe paricca vutthu, vutthuṃ paricca khandhā, na kusalaṃ dhammaṃ paricca na abyākaro dhammo uppajjati. Hetupaccayā akusalaṃ ekaṃ khandhaṃ paricca tayo khandhā, tayo khandhe paricca eko khandho, dve khandhe paricca dve khandhāti evamādinā ṭhikappaṭṭhānādihi jāti antokappaṭṭhe bhedappaṭṭhānehi ekekasmiñca ṭhikappaṭṭhāne dukkappaṭṭhāne dukkhaṭhikaṭhikadukkhaṭhikaṭhikaṃ dukkhadukkhappaṭṭhāne paricca vārādihi tattāhi tattāhi mahāvāro hi ekekasmiñca mahāvāre paccayānulomādihi catūhi catūhi nayehi bhagavā taṃ vitarato vibhāsitvā desitaṃ. တည်သော မူမြင့်တော်မူ၍ ဓမ္မာနုလောမပဋ္ဌာန်း အစရှိသော ပဋ္ဌာန်းအချုပ်အခြာဖြစ်သော ပဋ္ဌာန်းကြီးလေးမျိုးတို့တွင် နောက်ဆုံးဖြစ်သော စတုတ္ထမြောက် ဓမ္မပစ္စနိယနုလောမပဋ္ဌာန်း ဒေသနာတော်မြတ်ကို အဘယ်သို့သော အခြင်းအားဖြင့် ကျယ်ဝေဖန်၍ ဟောကြားတော်မူခဲ့ပါသနည်းငါ အရှင်။ အဘိဓမ္မာပိဋကဝဂ်ခုနှစ်ခု အဘိဓမ္မာပိဋကဝဂ် 70 မြောက်ဖြစ်သော ပထမကျမ်းကြီးဝဂ် ဓမ္မာနုလောမပဋ္ဌာန်း ဓမ္မပစ္စယနိဗ္ဗာန် ဓမ္မအနုလောမပစ္စယနိဗ္ဗာန် ဓမ္မပစ္စယနိယနုလောမပဋ္ဌာန်းဟူ၍ ပဋ္ဌာန်းအချုပ်အခြာ ပဋ္ဌာန်းကြီးလေးမျိုးတို့ရှိရာဝဂ် စတုတ္ထမြောက် နောက်ဆုံးဖြစ်သော ဓမ္မပစ္စယနိယနုလောမပဋ္ဌာန်းကို နကုသလံ ဓမ္မပရိစ္ဆ အကုသလော ဓမ္မော ဥပ္ပဇ္ဇာတိ ဟေတုပစ္စယ အကုသလံ ဧကံ ခန္ဓာ ပရိစ္ဆ တယော ခန္ဓာ တယော ခန္ဓေ ပရိစ္ဆ ဧကော ခန္ဓော ဒွေ ခန္ဓေ ပရိစ္ဆ ဒွေ ခန္ဓာ ကုသိုလ်မဟုတ်သောတရားကိုဆို၍ အကုသိုလ်မည်သောတရားသည်ဖြစ်၏ အဘယ်သို့ဖြစ်သနည်း။ ပါဏာတိပါဒအစရှိသော ဒုစရိုက်မှုကို ပြုလုပ်အားထုတ်သောကာလ၌ အကုသိုလ်သောစိတ္တပတ္တတို့ဖြစ်ရာဝဂ် တခုတခုသော သောစိတ္တပတ္တ၌ ခန္ဓာလေးပါးတို့ရှိသည့်အနက် တစ်ပါးနှင့်ကင်း၍ သုံးပါးသောခန္ဓာ သုံးပါးနှင့်ကင်း၍ တစ်ပါးသောခန္ဓာ နှစ်ပါးနှင့်ကင်း၍ နှစ်ပါး နှစ်ပါးသောခန္ဓာတို့ မဖြစ်နိုင်သောကြောင့် တစ်ပါးတစ်ပါးသောခန္ဓာကို စွဲ၍ သုံးပါးသုံးပါးသောခန္ဓာ သုံးပါးသုံးပါးသောခန္ဓာကို စွဲ၍ တစ်ပါးတစ်ပါးသောခန္ဓာ နှစ်ပါးနှစ်ပါးသော အကုသိုလ်ခန္ဓာကို စွဲ၍ နှစ်ပါးနှစ်ပါးသော အကုသိုလ်ခန္ဓာတို့ကို ဟေတုပစ္စည်းကြောင့် ဖြစ်ကုန်၏။ ဤသို့အစရှိသည်ဖြင့် 22 ပါးသော ဟိတ်တို့၏ အစွမ်းအားဖြင့် ဝေဖန်ရာဖြစ်သော တိဂပဋ္ဌာန် တရားသော သုတ်တို့၏ အစွမ်းအားဖြင့် ဝေဖန်ရာဖြစ်သော သုဂပဋ္ဌာန် တစ်ခုတစ်ခုသော သုတ်၌ တစ်ပုဒ်တစ်ပုဒ်စီသော ဟိတ်ပုဒ်တို့ကို ထည့်သွင်းဝေဖန်ရာဖြစ်သော သုဂတိဂပဋ္ဌာန် တစ်ခုတစ်ခုသော ဟိတ်၌ တစ်ပုဒ်တစ်ပုဒ်စီသော သုတ်ပုဒ်တို့ကို ထည့်သွင်းဝေဖန်ရာဖြစ်သော တိဂသုဂပဋ္ဌာန် တစ်ခုတစ်ခုသော ဟိတ်၌ ကျန် 21 ပါးသော တစ်ပုဒ်တို့မှ တစ်ပုဒ်စီ တစ်ပုဒ်စီ ထည့်သွင်း၍ ဝေဖန်ရာဖြစ်သော တိဂတိဂပဋ္ဌာန် တစ်ခုတစ်ခုသော သုတ်၌ ကျန် 96 သုတ်တို့မှ တစ်ပုဒ်စီ တစ်ပုဒ်စီတို့ကို မူလပြု၍ ထည့်သွင်းဝေဖန်ရာဖြစ်သော သုဂသုဂပဋ္ဌာန် ဤသို့ ခြောက်ပါးအပြားရှိသော အသောဂတအတွင်းဝင် ပဋ္ဌာန်းအပြားတို့ဖြင့် ထိုအတွင်းဝင် တိဂပဋ္ဌာန်အစား ဤသို့အနက် တစ်ပါးစီ တစ်ပါးစီသော ပဋ္ဌာန်းတို့၌ ပဋိစ္စဝါရ အစရှိသော ခုနစ်ပါးစီသော မဟာဝါရကြီးတို့ဖြင့်၎င်း၊ တစ်ပါးစီ တစ်ပါးစီသော ဝါရကြီးတို့၌ ပစ္စည်း အနုလောမနိ ပစ္စည်း ပစ္ဆာနိယနိ ပစ္စည်း အနုလောမ ပစ္ဆာနိယနိ ပစ္စည်း ပစ္ဆာနိယ အနုလောမနိ တည်းဟူသော လေးပါးစီ လေးပါးစီသောနည်းတို့ဖြင့်၎င်း၊ ဘုန်းတော်ခြောက်ပါးနှင့် ပြည့်စုံတော်မူသော သဗ္ဗညုမြတ်စွာဘုရားသည် အကျယ်တဝင့် ဖွင့်ပြပိုင်းခြား ဟောကြားတော်မူအပ်ပါသည် အရှင်ဘုရား။ အားလုံးကိုပဲ အထူးကျေးဇူးတင်ပါတယ်။ အဆုံးထိ ကြည့်ရှုနာယူမှတ်သားကြပေးတဲ့အတွက် မဂ်ဉာဏ် ဖိုလ်ဉာဏ် မြတ်နိဗ္ဗာန်အတွက် အကြောင်းအထောက်အပံ့ ဖြစ်ကြပါစေသာ။ အားလုံးကိုပဲ ဒကာဒကာမအပေါင်းတို့ ကုသိုလ်တွေ ထပ်တူထပ်မျှရကြအောင် ဦးဇင်း လွင်နန်းမိုး ဝိပဿနာတရားရိပ်သာ တည်ထောင်ဖို့အတွက် တတ်နိုင်သမျှ တစ်ဖက်တစ်လမ်းကနေ ပါဝင်ပြီးတော့ လှူဒါန်းနိုင်ပါတယ်။ ဤကောင်းမှုကုသိုလ် အဖို့ပါဝင် ဤကောင်းမှုကုသိုလ်၏ အဖို့ပါဝင်က အဖို့ ဤကောင်းမှုကုသိုလ်ကံ၏ အဖို့ပါဝင်ဆုကို အားလုံးကိုပဲ တိုက်တွန်းနှိုးဆော်အပ်ပါတယ်။ ဦးဇင်း လွင်နန်းမိုး ဝိပဿနာတရားရိပ်သာ တည်ထောင်ဖို့အတွက် တတ်နိုင်သမျှ တစ်ဖက်တစ်လမ်းနဲ့ ပါဝင်ပြီးတော့ လှူဒါန်းနိုင်ပါသည်။ ဤကောင်းမှုကုသိုလ်၏ အဖို့ပါဝင်ဆုကို ထပ်တူထပ်မျှရကြစေကုန်တကား။ อันเป็นตะกาจายตะกายิง ปัจเจสีเปิงกองคาจัง เฮเข็นกะกาง เฮามักมีหลีเป็นเสกัง เฮาลอดกางหลงเจอสุขยุงเสกัง เฮาลอดกางหลงโตสุขยุงเสกัง เฮาลือหลงเล่งลือลุ่มลา โตเจ้าเก่าไลเต็มทงเสกัง กาเป็นผีเป้าโตคิงเก่าคาตังหลาย